ཡ་ཇུ་ལེ། ང་བཀྲ་ཤིས་འཛིན་གྲུབ་ཨིན། ཏེ་ནེ་ངའི་ཕྱོགས་ནེ་ཁ་ཚེ་ཡོན་ཏན་ལས་ཁུངས་སི་དཔོན་པོ་ཟི་བོ་མེ་ཌམ་ཉེ་རང་སྙིང་ཐག་པ་ནེ་ཐུགས་རྗེ་ཆེ། བཀྲ་ཤིས་བདེ་ལེགས། སྔ་དྲོ་བདེ་ལེགས་ཞུས། ཏེ་ང་ཞི་གྲུབ་ཨིན་ལ་ཀ་ལ་རུམ་ཅིག་ནང་མི་གཉིས་ད་ལོ་རང་གྲུབ། ཏེ་བོ་སལ་ཅེས་པ་ཐུགས་རྗེ་ཆེ། ཏེ་ཊོ་ལེ་ཅིག་ཡང་གྲུབ། ཏེ་བོ་སལ་ཅེས་པ་ཐུགས་རྗེ་ཆེ། སྙིང་ཐག་པ་ནེ་བཀའ་དྲིན་ཆེ་ཞུས། ཏེ་ཉམ་པོ་ཉམ་པོ་ཏེ་ཀ་ནེ་ང་ཅ་མ་ན་ཁྲེ་ཀ་ནན་ཁན་མ་ཐོབ་ཅོ་ཁན་མ་ཐོབ་པ་སང་ན་ང་ཞི་གྲུབ་ཨིན་པ་ཏེ་ནེ་ཡུལ་ན་ཁྲེ་ཀ་དར་ཅོན་འདུག་ཁན་ཅིག་ཡོད། ཁོང་ང་ཏེ་ཐུགས་རྗེ་ཆེ་ཞུ། མཇལ་དར་སྐར་རེ་མི་མང་སི་སང་མཇལ་དར་སྐར་ང་སང་མཇལ་དར་སྐར་རེ་ཞུ་ཞུ་ད་ཉེ་རང་མཛད་དགོས། ཉེ་རང་ཡུལ་ལ་མ་མཛད་ན་རང་ཡུལ་ལ་མ་མཛད་ན་གར་མཛད་ཅེན་ཟེར་པ་ཁོང་སང་ཏེ་ནེ་དོ་ཡང་ཐུགས་སྣང་བོ་རེ་ཁོ་སྒྲུབ་བཅུག། མགྱོགས་པ་སང་མགྱོགས་པ་སྒྲུབ་བཅུག། དུས་ཚོད་ཉུང་ཞིག་ག་སྒྲུབ་བཅུག། ཏེ་སྒྲུབ་བཅུག་ཅེས་ལ་ཏེ་ནེ་གྲུབ་ཨིན་པ་ཁྲེ་ཀ་དར་བསོད་ནམས་རྡོ་རྗེ་ཉེ་རང་ཐུགས་རྗེ་ཆེ། སྙིང་ཐག་པ་ནེ་བཀའ་དྲིན་ཆེ་ཞུས། ངའི་ཕྱོགས་ནེ་ཏེ་མི་མང་སི་སང་ཞུས་འགྲོ། ཞུ་དགོས་སེ་འོས་པ་ནོག། ཡུལ་ལི་ཏེ་ནེ་ཁག་ཅན་ལ་ཞིག་རྩ་བ་ཡོན་ཏན་པོ་རྩ་བའི་དགོས་དོམ་ཨིན་ནོག། དོ་སྒྲུབ་བཅུག་ཅེས་ལ་ཉེ་རང་ཐུགས་རྗེ་ཆེ་ཞུས་ཨིན། ཏེ་ནེ་ཟི་བོ་མེ་ཌམ་ཉེ་རང་ཡོད་པའི་ཉེ་རང་བཞུགས་པའི་དུས་ལ་ཏེ་ནེ་ང་ཞི་གྲུབ་ཨིན་ཟེར་སའི་ཡུལ་ཀུན་ན་ཀ་ལ་རུམ་མ་ན་དག་ས་པ་ཡང་མ་ན་མེད་པ་ནོག། གཞན་ཡུལ་ཀུན་ན་སྤེས་ཏེ་ད་ཡང་AKG UKG གཅིག་པ་གཉིས་པ་གསུམ་པ་བཞི་པ་ལྔ་པ་ཚུགས་པ་ཏེ་ནེ་ཨ་ལག་ཨ་ལག་སེག་ཤན་ལྷབ་ཆ་ཡོད་ནོག། ཏེ་དགེ་རྒན་ནང་གཉིས་མེད་ན་མེད། ཏེ་དགེ་རྒན་ཅིག་མ་ན་ཏ་པིག་ཞིག་སྣ་ནེ་སལ་ཟེར་ཞུ་བ་ཕུལ་ལེ་ཡ་ལེ། དགེ་རྒན་གཉིས་ལ་འོ་བརྒྱལ་འདུག། ཁོང་ཏེ་པ་ན་པ་ཏུན་ཐུག་ཐུག་ད་ཨེག་ཛམ་མི་དུས་ལ་མ་ན་མཚན་ཚེ་རེ་མཚན་ག་རི་10་11་ཚུགས་པ་སྔ་ཏོག་སྔ་ཏོག་ན་7་བ་ཇེ་ཀ་ན་ལྷབ་སེ་ད་ཨེག་ཛམ་ཨིན་ནོག་ཟེར་པ་མ་ན་ཚེར་ཁ་ཁོང་ཅིག་མ་ན་ཧྲན་ཏེ་འདུག། ཏེ་བོ་ལ་ཏེ་ནེ་ཟི་བོ་མེ་ཌམ་ཉེ་རང་ཡོད་པའི་དུས་ལ་ཏེ་ནེ་ང་ཅ་སེག་ཤན་ཅིག་ཅོས་སེ་དགེ་རྒན་ཅིག་གཉིས་གསུམ་ཅིག་ག་ཟུག་ཅིག་སལ་ནང་ཏེ་ནེ་སྐྱེད་དེ་སལ་ཟེར་ཕྱག་སྐྱེད་དེ་སལ་དགོས་ཤེས། རྩ་བའི་དགོས་དོམ་པོ་ང་ཅ་ཡོན་ཏན་པོ་ནང་རྩ་བའི་དགོས་དོམ་ཨིན་ནོག། ཡོན་ཏན་པོ་མེད་ན་ཏེ་ནེ་ང་ཅ་ཙོགས་ལ་དག་ས་ང་ཅ་གུན་ཡོན་ཏན་མ་སི་ལ་ལུས་ནོག། ཏེ་ན་ཙོགས་ལ་ལུས་ཤ་ཅིག་འཇིགས་པ་འདུག། དང་ཏེ་དུས་ལ་ཡོན་ཏན་པོ་མེད་ན་མ་ན་ག་རང་ལྷབ་ཆ་མེད་ནོག། ཏེ་ཉེ་རང་ཐུགས་རྒྱུས་ཨིན་ནོག། ཉེ་རང་ཕོ་ཀོས་པོ་ཏེ་ན་ཀ་སལ་དགོས། ཉེ་རང་ཧྲིབ་ཅིག་གཟིགས་ས་སྐྱོད་ན་སེང་གེ་ལ་ལོ་ཐུགས་རྗེ་ཆེ་རྗེས་སུ་ཡི་རང་ཡ་ལེ། ཏེ་ང་ཞེ་གྲུབ་ཨིན་ཀུན་ནང་སུ་ཀུལ་བེས་སེ་ལོ་50་ལྷག་ཙམ་ཆེ་ཙོགས། ད་ཀ་ལ་རུམ་པོ་བཟོ་སྟེགས་གྲུབ་ཨིན་ནོག་ཡ་ལེ། ཏེ་ནེ་སྔ་ནེ་དཔོན་པོ་ཀུན་ནི་སང་ཐུགས་སྣང་ཅིག་མ་ན་མ་སལ་པ་མཇལ་ལུགས་ས་མ་ཡ་ལེ། DC ཡོད་ཀྱག་AC ཡོད་ཀྱག་དོ་ཀུན་ནི་སང་ཐུགས་སྣང་ཅིག་མ་ན་མ་སལ་པ་ཡང་རང་དོ་ཏེ་ཀ་རང་རང་ཏན་ཁ་ཁུ་རེ་ན་སྐྱོད་ཁན་ཡོད་དེ་ནོག་ས་མ་རག། ཏེ་ཡོད་ཀུན་མེད་དེ་ཀུན་ནི་སང་ཟས་པི་ན་ང་ཅ་ཀུན་ན་དང་དེ་ཀ་ལ་རུམ་གྲུབ་སེ་འགྲོ་ས་མ་རག་ཡ་ལེ། མང་པོ་ཞུ་བ་མེད། ཐུགས་རྗེ་ཆེ། སྙིང་ཐག་པ་ནེ་ཉེ་རང་ཏེ་ཀའི་ནང་ཏེ་ཀ་ལ་རུམ་སལ་ཅེས་པོ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཟི་བོ་མེ་ཌམ་ཉེ་རང་བཀའ་དྲིན་ཆེ། ལ་དྭགས་UT ལ་དྭགས་ལའང་ཐུགས་རྗེ་ཆེ།